ܫܠܡܐ ܕܡܪܢ ܥܡܟܘܢ ܚܙܝܢ̈ܐ ܡܘܚܒ̈ܐ، ܟܠ ܒܩܬ ܕܝܬܘܢ ܒܚܙܝܐ ܐܗܐ ܚܘܪܙܐ. ܡܢܘܟܘܢ ܝܠܗ ܩܫܝܫܐ ܕܢܚܐ ܚܘܫܒܐ، ܒܐܬܝܐ ܝܘܚ ܓܘ ܚܘܪܙܐ ܕܚܕܬܐ. ܐܗܐ ܚܘܪܙܐ ܗܡܙܘܡܐ ܝܘܚ ܒܘܬ ܚܝܘܬܘܟ ܓܘ ܩܨܬ، ܝܢ ܩܨܬ ܚܝܘܬܘܟ. ܘܐܗܐ ܚܘܪܙܐ ܒܫܩܠܐ ܝܘܚ ܓܘܗ ܕܝܗ ܚܕܟܡܐ ܩܨܬ̈ܐ ܩܘܡܐ ܝܠܗ ܓܘ ܚܝܘܬܐ ܕܪܒܐ ܐܢܫ̈ܐ، ܘܗܘܝܐ ܝܠܗ ܡܓܕ، ܝܥܢܝ ܠܐ ܝܘܚ ܐܢܐ ܝܬܝܒܐ ܝܘܢ ܘܡܦܘܠܛܢ ܕܐܟܝ ܬܢܝ ܗܘܐ ܩܐ ܕܝܢ ܣܒܢ ܘܣܒܝܬܢ ܩܕܡܬܐ، ܬܢܝ ܗܘܐ ܠܢ ܚܕܟܡܐ ܩܨܬ̈ܐ ܩܕ ܐܚܢܝ ܝܠ̈ܐ ܙܥܘܪ̈ܐ ܝܘܚ ܗܘܐ ܩܕ ܕܒܚܚ. ܠܐ، ܐܢܐ ܩܨܬ̈ܐ ܗܘܝܐ ܝܠܗ ܡܓܕ ܓܘ ܚܝܘܬܐ ܕܐܢܫ̈ܐ، ܘܦܠܝܛܐ ܝܠܗ ܡܢܗܢ ܐܢܫ̈ܐ ܚܕ ܕܪܣܐ ܩܐ ܚܝܘܬܐ ܕܝܗܢ. ܐܢܐ ܩܨܬ̈ܐ ܕܝܘܚ ܒܫܡܥܐ ܒܨܪܚ ܠܗ ܒܗܡܙܡܢ ܕܡܪܝܐ، ܘܒܚܙܝܐ ܝܘܚ ܟܡܐ ܗܡܙܡܢ ܕܡܪܝܐ ܥܒܕܐ ܝܠܗ ܟܪ ܓܘ ܚܝܘܬܐ ܕܝܢ. ܟܬܒܐ ܕܡܙܡܘܪ̈ܐ، ܡܙܡܘܪܐ ܕ90، ܒܐܡܪܐ ܝܠܗ ܓܘ ܡܙܡܘܪܐ ܕ90: ܣܒܒ ܟܠܗ ܝܘܡܢ̈ܢ ܥܒܝܪܗܘܢ ܒܚܡܬܘܟ. ܘܒܬܪ ܗܕܟ ܒܐܡܪܐ ܝܠܗ: ܬܘܡܡ ܠܢ ܫܢ̈ܢ ܐܝܟ ܬܢܚܬܐ، ܝܢ ܐܝܟ ܩܨܬ. ܬܘܡܡ ܠܢ ܫܢ̈ܢ ܐܝܟ ܬܢܚܬܐ، ܬܘܡܡ ܠܢ ܫܢ̈ܢ ܐܝܟ ܩܨܬ. ܒܡܥܢܝܐ ܕܗܡܙܡܢ، ܫܢ̈ܢ ܕܝܠܗ ܒܥܒܪܐ ܝܠܗ ܚܕ ܩܨܬ. ܟܠ ܚܕ ܡܢܢ ܐܝܬܠܗ ܩܨܬ ܓܘ ܫܢ̈ܐ ܕܝܗ، ܓܘ ܝܘܡܢ̈ܐ ܕܝܗ. ܟܡܐ ܣܘܕܢܬܐ ܝܠܗ ܐܗܐ ܗܡܙܡܢ، ܬܘܡܡ ܠܢ ܫܢ̈ܢ ܐܝܟ ܩܨܬ. ܘܬܝܡܘܢ ܐܕܝܘܡ ܒܐܙܠܚ ܘܫܩܠܚ ܚܕ ܩܨܬ ܪܒܐ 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 ܫܦܝܪܬܐ ܝܠܗ ܘܪܒܐ ܐܢܢܩܝܬܐ ܝܠܗ ܩܕ ܫܡܥܚ ܠܗ ܐܗܐ ܩܨܬ. ܐܗܐ ܩܨܬ ܗܡܙܘܡܐ ܝܠܗ ܒܘܬ ܚܕ ܩܛܘܠܐ ܕܐܟܝ ܐܬܐ ܠܗ ܘܣܘܦܝܐ ܠܗ ܓܢܗ ܕܝܗ ܩܐ ܡܪܢ ܝܫܘܥ ܡܫܝܚܐ. ܩܛܘܠܐ، ܩܛܘܠܐ ܗܘܐ ܘܐܢܫ̈ܐ ܙܕܥܝ ܗܘܘ ܡܢܗ، ܐܝܢܐ ܐܝܓܗ ܕܐܬܐ ܠܗ ܒܬܦܩܐ ܒܡܪܢ ܝܫܘܥ ܡܫܝܚܐ، ܫܚܠܘܦܐ ܝܠܗ ܐܗܐ ܩܛܘܠܐ ܡܢ ܚܕ ܩܛܘܠܐ ܠܚܕ ܡܟܪܙܢܐ. ܘܒܠܟܐ ܐܕܝܘܡ ܚܙܝܬ ܠܗ ܩܨܬ ܚܝܘܬܘܟ ܓܘ ܕܐܗܐ ܩܨܬ ܕܐܗܐ ܩܛܘܠܐ. ܐܢܐ ܠܐ ܐܡܪܢ ܐܢܬ ܩܛܘܠܐ ܝܘܬ، ܚܣ ܠܝ، ܐܝܢܐ ܟܠܢ ܐܝܬܠܢ ܚܛܝܬ̈ܐ، ܝܠܗ ܩܛܠܐ، ܝܠܗ ܙܢܝܘܬܐ، ܝܠܗ ܓܢܒܐ، ܝܠܗ ܡܡܘܝܐ، ܟܠ ܡܐ ܕܗܘܝܐ ܝܠܗ ܚܛܝܬܐ. ܦܡܥܢܝܐ ܐܚܢܝ ܟܠܢ ܚܛܝ̈ܐ ܝܘܚ. ܐܗܐ ܝܗܘܐ ܩܛܘܠܐ، ܝܥܢܝ ܡܓܕ ܩܛܠ ܗܘܐ ܐܢܫ̈ܐ. ܬܝܡܘܢ ܫܡܥܚ ܐܗܐ ܩܨܬ. ܐܗܐ ܩܨܬ ܗܡܙܘܡܐ ܝܠܗ ܒܘܬ ܚܕܐ ܒܪܬܐ، ܝܢ ܚܕܐ ܒܟܬܐ، ܝܘܡܐ ܕܫܒܬܐ، ܣܥܬ 2 ܒܬܪ ܦܠܓܐ ܕܠܝܠܐ، ܝܘܡܐ ܕ13 ܒܐܕܪ ܫܢܬܐ 2005. ܐܝܬ ܗܘܐ ܚܕܐ ܒܪܬܐ ܝܢ ܚܕܐ ܒܟܬܐ، ܫܡܐ ܕܝܗ ܝܗܘܐ ܐܫܠܝ ܣܡܝܬ. ܐܫܠܝ ܣܡܝܬ ܐܝܬ ܗܘܐ ܠܗ 26 ܫܢ̈ܐ، ܘܐܫܠܝ ܚܝܐ ܗܘܐ ܓܘ ܚܕܐ ܡܕܝܢܬܐ ܫܡܐ ܕܝܗ ܘܘܠܬ. ܐܗܐ ܡܕܝܢܬܐ ܝܗܘܐ ܓܘ ܐܛܠܢܛܐ، ܓܘ ܓܘܪܓܝܐ، ܓܘ ܐܡܪܝܟܐ. ܘܚܕ ܝܘܡܐ ܡܢ ܝܘܡܢ̈ܐ، ܐܫܠܝ ܐܝܓܗ ܕܝܗܘܐ ܕܝܪܐ ܠܒܝܬܐ ܕܝܗ، ܬܚܡܘܢܐ ܝܗܘܐ ܐܫܠܝ ܒܘܬ ܕܥܒܪ ܕܝܗ، ܒܘܬ ܝܘܡܢ̈ܐ ܕܥܒܝܪܗ ܚܝܘܬܐ ܕܝܗ، ܘܕܐܟܝ ܚܝܘܬܐ ܕܝܗ ܪܒܐ ܚܪܒܐ ܗܘܐ، ܪܒܐ ܠܐ ܗܘܐ ܨܦܝܝ ܚܝܘܬܐ ܕܐܫܠܝ، ܕܐܟܝ ܫܬܝܢܬܐ ܗܘܐ، ܗܡܫܐ ܗܘܝܐ ܗܘܐ ܫܩܠܐ drug، مخدرات، ܗܡܫܐ ܗܘܝܐ ܗܘܐ ܪܘܬܐ، ܗܡܫܐ ܗܘܝܐ ܗܘܐ ܛܘܠܐ ܩܘܡܪ. ܬܚܡܘܢܐ ܝܗܘܐ ܒܝܘܡܢ̈ܐ ܕܥܒܝܪܗܘܢ، ܕܐܟܝ ܓܘܪܐ ܕܝܗ ܦܝܫܠܗ ܩܛܝܠܐ ܡܚܝܐ ܒܣܟܝܢܝܬ̈ܐ ܘܡܝܬ ܠܗ ܓܘ ܩܦܠܐ ܕܝܗ. ܬܚܡܘܢܐ ܝܗܘܐ ܐܫܠܝ ܒܘܬ، ܐܝܬ ܗܘܐ ܠܗ ܚܕܐ ܒܪܬܐ، ܐܝܬ ܗܘܐ ܠܗ 6 ܫܢ̈ܐ، ܣܒܒ ܐܫܠܝ ܗܡܫܐ ܗܘܝܐ ܗܘܐ ܪܘܝܬܐ، ܗܡܫܐ ܚܝܘܬܐ ܕܝܗ ܠܐ ܗܘܐ ܨܦܝܝ. ܗܝ ܒܝܬ ܕܝܢܬܐ ܝܢ ܗܝ محكمة ܩܡ ܫܩܠܐ ܠܗ ܒܪܬܐ ܕܐܫܠܝ ܘܩܡ ܝܗܒܐ ܠܗ ܩܐ ܚܠܬܐ ܕܝܗ. ܟܠܗ ܐܢܐ ܡܢܕܝܢ̈ܐ، ܐܫܠܝ ܘܐܝ ܕܝܪܐ ܠܒܝܬܐ ܣܥܬ 2 ܒܠܝܠܐ، ܬܚܡܘܢܐ ܝܗܘܐ ܒܝܗ. ܘܗܪ ܗܕܟ ܗܪ ܒܝܬ ܕܢܐ، ܐܝ ܬܚܡܘܢܐ ܒܐܢܐ ܡܢܕܝܢ̈ܐ، ܬܘܚܡܢܗ ܘܪܓܫܠܗ ܒܚܕ ܚܕܘܬܐ ܪܒܐ ܓܘܪܬܐ، ܣܒܒ ܡܘ؟ ܩܕܡ ܚܕܟܡܐ ܝܪ̈ܚܐ ܐܫܠܝ ܫܩܝܠ ܠܗ ܚܕ ܦܘܣܩܢܐ ܝܢ ܚܕ قرار، ܣܘܬܬܐ، قرار، ܫܩܝܠ ܠܗ ܐܫܠܝ ܚܕ ܣܘܬܬܐ. ܡܘܕܝ ܗܘܐ؟ ܩܕ ܩܒܝܠ ܠܗ ܡܪܢ ܝܫܘܥ ܡܫܝܚܐ ܦܪܘܩܐ ܩܐ ܚܝܘܬܐ ܕܝܗ. ܘܝܕܥ ܠܗ ܐܫܠܝ ܕܐܟܝ ܡܪܢ ܝܫܘܥ ܡܫܝܚܐ ܦܘܚܠܝ ܠܗ ܟܠܗ ܚܛܝܬ̈ܐ ܕܝܗ. ܘܝܕܥ ܠܗ ܐܫܠܝ ܡܪܢ ܝܫܘܥ ܡܫܝܚܐ ܦܝܫܠܗ ܡܝܬܐ ܥܠ ܙܩܝܦܐ ܕܓܓܘܠܬܐ ܒܘܬ ܚܛܝܬ̈ܐ ܕܝܗ. ܘܗܪ ܒܗܝ ܥܕܢܐ ܐܫܠܝ ܒܩܪܝܐ ܗܘܐ ܓܘ ܚܕ ܟܬܒܐ، ܐܗܐ ܟܬܒܐ ܫܡܐ ܕܝܗ ܝܠܗ ܚܝܘܬܐ ܐܝܬܠܗ ܢܝܫܢ. ܒܥܪܒܝ ܐܬܝܐ ܝܠܗ الحياة المنطلقة نحو الهدف. ܐܫܠܝ ܒܩܪܝܐ ܗܘܐ ܓܘ ܕܐܗܐ ܟܬܒܐ، ܘܐܗܐ ܟܬܒܐ ܝܗܘܐ ܗܘ ܟܬܒܐ ܩܕܡܝܐ ܓܘ ܫܢܬܐ 2005 ܦܝܫܐ ܡܙܘܒܢܐ ܩܐ ܐܢܫ̈ܐ. ܘܐܗܐ ܟܬܒܐ، ܟܬܒܐ ܕܝܗ ܝܠܗ ܫܡܐ ܕܝܗ ܪܝܟ ܘܪܢ. ܐܗܐ ܟܬܒܐ ܡܘܕܝ ܝܠܗ؟ ܐܗܐ ܟܬܒܐ ܝܠܗ ܩܪܝܬܐ ܩܐ 40 ܝܘܡܢ̈ܐ، ܟܠ ܝܘܡ ܐܝܬܢ ܚܕ ܩܪܝܬܐ ܘܐܝܬܢ ܚܕ ܝܘܠܦܢܐ ܦܠܛܬ ܡܢܗ. ܦܐ ܐܫܠܝ ܓܘ ܕܐܢܐ ܬܚܡܢܝܬ̈ܐ، ܬܚܡܢܝܬ̈ܐ ܕܥܒܪ ܕܐܟܝ ܚܝܘܬܐ ܕܝܗ ܠܐ ܗܘܐ ܨܦܝܝ، ܘܬܚܡܢܝܬ̈ܐ ܕܗܕܝܐ ܕܐܟܝ ܝܠܗ ܐܝ ܓܘ ܡܪܢ ܝܫܘܥ ܡܫܝܚܐ، ܘܟܠ ܡܢܕܝ ܦܝܫܠܗ ܫܘܚܠܦܐ ܘܚܕܝܬܐ ܗܘܐ ܒܡܪܢ ܝܫܘܥ ܡܫܝܚܐ. ܓܘ ܕܐܗܐ ܥܕܢܐ ܐܫܠܝ ܪܓܫܠܗ ܚܕ ܐܢܫܐ ܡܘܬܝܐ ܠܗ ܕܒܢܓܐ ܩܡ ܡܬܒܠܗ ܓܘ ܪܫܐ ܕܝܗ، ܘܐܡܝܪܗ ܩܐܠܗ ܕܝܗ ܦܬܘܚ ܬܪܥܐ ܩܕ ܐܢܐ ܒܥܒܪܢ ܡܢܟܝ ܓܘ ܒܝܬܐ ܕܝܟܝ. ܓܘ ܕܐܗܐ ܥܕܢܐ ܐܫܠܝ ܓܫܩܠܗ ܠܐܗܐ ܦܪܨܘܦܐ ܕܝܗܘܐ ܕܒܢܓܐ ܒܐܝܕܗ، ܘܝܕܥ ܠܗ ܐܗܐ ܦܪܨܘܦܐ ܡܢܝ ܝܠܗ، ܣܒܒ ܪܢܓܐ ܕܦܓܪܐ ܕܝܗ ܟܘܡܝܐ ܝܗܘܐ، ܘܓܫܩܠܗ ܠܦܬܗ ܩܡ ܝܕܥ ܠܗ ܝܗܘܐ ܗܘ ܐܢܫܐ ܒܘܫ ܗܘܐ ܝܕܝܥܐ ܓܘ ܟܠܗ ولاية ܓܘܪܓܝܐ، ܝܢ ܓܘ ܟܠܗ ܐܡܪܝܟܐ، ܫܡܐ ܕܝܗ ܝܗܘܐ ܒܪܝܢ ܢܝܟܘܠܣ. ܒܪܝܢ ܢܝܟܘܠܣ ܝܗܘܐ ܗܘ ܩܛܘܠܐ ܩܕܡܝܐ ܓܘ ܐܬܪܐ ܕܐܡܪܝܟܐ، ܓܘ ܐܛܠܢܛܐ، ܓܘ ܓܘܪܓܝܐ. ܒܪܝܢ ܢܝܟܘܠܣ ܐܡܝܪܗ ܩܐ ܕܝܗ ܦܬܘܚ ܬܪܥܐ ܘܐܢܐ ܒܥܒܪܢ ܡܢܘܟ. ܒܪܝܢ ܢܝܟܘܠܣ ܩܡ ܚܕ ܠܝܠܐ، ܝܥܢܝ ܩܡ ܚܕ ܝܘܡܐ، ܝܥܢܝ ܝܘܡܐ ܕ20، ܐܝܬ ܗܘܐ ܠܗ 23 ܫܢ̈ܐ ܒܚܠܛܐ ܗܘܝ، ܘܩܡ ܚܕ ܠܝܠܐ، ܝܥܢܝ ܝܘܡܐ ܕܥܪܘܒܬܐ، 12 ܒܐܕܪ 2005، ܩܛܝܠܐ ܝܗܘܐ ܐܪܒܥܐ ܐܢܫ̈ܐ. ܬܚܡܢ ܡܢܝ. ܩܛܝܠܐ ܝܗܘܐ ܐܪܒܥܐ ܐܢܫ̈ܐ ܩܡ ܚܕ ܝܘܡܐ. ܡܘܕܝ ܝܗܘܐ؟ ܗܘ ܝܗܘܐ ܓܘ ܒܝܬܐ ܕܕܝܢܐ، ܝܥܢܝ ܓܘ محكمة، ܩܕ ܬܡܐ ܕܝܢܝ ܗܘܐ ܠܗ ܘܩܛܠܝ ܗܘܐ ܠܗ، ܣܒܒ ܩܛܘܠܐ ܝܗܘܐ. ܐܝܢܐ ܗܘ ܓܘ ܒܝܬܐ ܕܕܝܢܐ، ܓܢܝܒܐ ܠܗ ܕܒܢܓܐ ܡܢ ܚܕ ܡܢ ܦܘܠܝܣ̈ܐ، ܘܩܛܝܠ ܠܗ ܩܐ ܕܗܘ ܕܝܢܐ، ܘܩܛܝܠ ܠܗ ܩܐ ܬܪܝ ܦܘܠܝܣ̈ܐ، ܘܥܪܩ ܠܗ ܦܠܝܛ ܠܗ ܒܪܝܐ، ܩܛܝܠ ܠܗ ܚܕ ܐܚܪܢܐ، ܘܫܩܠ ܠܗ ܐܬܢܒܠ ܕܝܗ، ܘܥܪܩ ܠܗ ܒܝܗ ܕܝܗ، ܘܚܫ ܠܗ ܡܛܐ ܠܗ ܠܒܝܬܐ ܕܐܫܠܝ، ܘܕܒܝܩܐ ܠܗ ܩܐ ܐܫܠܝ، ܘܡܘܥܒܪܐ ܠܗ ܓܘ ܒܝܬܐ ܕܝܗ. ܐܚܘܢܝ ܚܬܝ، ܐܗܐ ܩܨܬ ܗܘܝܬܐ ܝܠܗ ܡܓܕ. ܐܝܢܐ ܗܘܐ ܠܢ ܚܕ ܟܠܝܬܐ ܟܪܝܬܐ، ܫܡܥܚ ܚܕ ܙܡܝܪܬܐ، ܘܒܬܪ ܗܕܟ ܒܕܥܪܚ ܬܡܡܚ ܐܗܐ ܩܨܬ. ܫܡܥܚ ܚܕ ܥܘܢܝܬܐ، ܘܫܒܚܚ ܠܐܠܗܐ ܟܠܢ ܒܕܐܗܐ ܙܡܝܪܬܐ ܪܘܚܢܝܬܐ. ܦܘܫܘܢ ܥܡܢ، ܠܐ ܐܙܠܝܬܘܢ. ܟܡܐ ܚܠܝܐ ܝܠܗ ܫܡܘܟ ܡܪܝ، ܟܡܐ ܓܘܪܐ ܝܠܗ ܚܘܒܘܟ ܡܪܝ، ܟܡܐ ܚܠܝܐ ܝܠܗ ܫܡܘܟ ܡܪܝ، ܟܡܐ ܓܘܪܐ ܝܠܗ ܚܘܒܘܟ ܡܪܝ. ܟܠ ܒܪܟܐ ܒܬ ܒܪܟܐ، ܠܫܢܐ ܒܬ ܡܘܕܐ. ܟܠ ܒܪܟܐ ܒܬ ܒܪܟܐ، ܠܫܢܐ ܒܬ ܡܘܕܐ. ܒܫܡܐ ܕܡܫܝܚܐ ܒܬ ܡܘܕܐ، ܒܫܡܐ ܕܡܫܝܚܐ ܒܬ ܡܘܕܐ. ܕܒܪܢܫܐ ܙܩܝܦܐ ܡܝܬ ܠܗ، ܐܠܗܐ ܣܘܦܩ ܠܗ، ܓܢܗ ܫܩܝܠ ܠܗ. ܠܒܝܫܬܐ ܕܒܪܢܫܐ ܙܩܝܦܐ ܡܝܬ ܠܗ، ܒܘܬ ܕܐܗܐ ܐܠܗܐ ܒܘܫ ܙܘܕܐ، ܐܠܗܐ، ܒܘܬ ܕܐܗܐ ܐܠܗܐ ܒܘܫ ܙܘܕܐ ܐܠܗܢ. ܡܫܝܚܐ ܝܠܗ ܐܠܗܢ، ܡܫܝܚܐ ܝܠܗ ܐܠܗܢ. ܡܫܝܚܐ ܝܠܗ ܗܝܒܝ ܕܚܝ̈ܐ، ܚܐܨܪ ܝܠܗ ܕܝܗܒܠ ܚܝ̈ܐ. ܡܫܝܚܐ ܝܠܗ ܗܝܒܝ ܕܚܝ̈ܐ، ܚܐܨܪ ܝܠܗ ܕܝܗܒܠ ܚܝ̈ܐ. ܬܝܡܘܢ ܐܙܠܚ ܣܓܕܚ ܠܗ، ܫܡܗ ܒܪܝܟܐ ܡܝܩܪܚ ܠܗ. ܬܝܡܘܢ ܐܙܠܚ ܣܓܕܚ ܠܗ، ܫܡܗ ܒܪܝܟܐ ܡܝܩܪܚ ܠܗ. ܫܡܗ ܒܪܝܟܐ ܡܝܩܪܚ ܠܗ، ܫܡܗ ܒܪܝܟܐ ܡܝܩܪܚ ܠܗ. ܚܙܝܢ̈ܐ ܡܘܚܒ̈ܐ، ܕܥܪܢ ܡܢܕܪܫ ܥܡܟܘܢ ܓܘ ܩܨܬ ܕܝܢ ܕܐܗܐ ܐܕܝܘܡ ܕܝܘܚ ܗܡܙܘܡܐ ܒܘܬ ܩܨܬ ܐܫܠܝ ܣܡܝܬ ܘܒܪܝܢ ܢܝܟܘܠܣ ܐܘ ܩܛܘܠܐ، ܘܚܙܐ ܠܢ ܕܐܟܝ ܡܛܐ ܠܗ ܐܫܠܝ ܘܥܒܝܪܗ ܓܘ ܒܝܬܐ ܕܝܗ، ܘܒܬܪ ܕܫܡܥ ܠܢ ܐܗܐ ܙܡܝܪܬܐ ܪܘܚܢܝܬܐ ܘܫܘܒܚ ܠܢ ܠܡܪܝܐ ܟܠܢ ܡܘܕܠܗ، ܬܝܡܘܢ ܬܡܡܚ ܐܗܐ ܩܨܬ ܕܝܢ ܕܐܕܝܘܡ. ܚܙܐ ܠܢ ܒܪܝܢ ܢܝܟܘܠܣ ܕܒܝܩ ܠܗ ܩܐ ܐܫܠܝ ܘܩܡ ܡܥܒܪ ܠܗ ܓܘ ܒܝܬܐ ܕܝܗ. ܠܐܟܐ ܐܫܠܝ ܪܓܫ ܠܗ ܐܢܐ ܚܝܘܬܝ ܦܪܩ ܠܗ، ܐܢܐ ܕܘ ܢܦܝܠܬܐ ܓܘ ܐܝܕܬܐ ܕܐܗܐ ܩܛܘܠܐ، ܘܐܗܐ ܒܬ ܩܛܠ ܠܝ. ܐܝܢܐ ܐܝ ܒܙܕܥܝܐ ܗܘܐ ܘܬܚܡܘܢܐ ܗܘܐ ܒܐܗܐ ܡܢܕܝ، ܐܝܢܐ ܗܪ ܒܐܝ ܥܕܢܐ ܐܝܬ ܗܘܐ ܠܗ ܚܕ ܫܠܡܐ ܪܒܐ ܓܘܪܐ، ܣܒܒ ܒܝܕܥܝܐ ܗܘܐ ܐܢ ܚܝܘܬܐ ܕܝܗ ܦܪܩ ܠܗ ܠܐܝܕܬܐ ܕܐܗܐ ܩܛܘܠܐ، ܒܬ ܐܙܠܐ ܘܒܬ ܗܘܝܐ ܡܢ ܡܪܢ ܝܫܘܥ ܡܫܝܚܐ، ܡܘܚܒܐ ܕܝܗ، ܦܪܘܩܐ ܕܝܗ، ܒܬ ܚܙܝܐ ܠܗ، ܒܬ ܗܘܝܐ ܥܡܗ ܕܝܗ ܗܠ ܐܒܕ. ܐܗܐ ܝܠܗ ܐܝ ܝܩܝܢܘܬܐ ܕܡܗܘܡܢܐ ܐܝܬ ܠܗ، ܐܝܓܗ ܕܡܐܬ، ܒܝܕܥ ܐܝܟܐ ܝܠܗ ܒܪܚܫܐ. ܒܝܕܥܝܐ ܝܠܗ ܐܫܠܝ ܠܐܟܐ، ܐܢ ܐܗܐ ܩܛܘܠܐ ܩܡ ܩܛܠ ܠܗ، ܐܢ ܐܗܐ ܩܛܘܠܐ ܩܡ ܦܪܩ ܠܗ ܚܝܘܬܐ ܕܝܗ، ܐܝ ܕܘܠܗ ܒܪܚܫܐ ܚܕ ܕܘܟܬܐ ܒܘܫ ܨܦܝܝ ܕܝܠܗ ܟܣ ܡܪܢ ܝܫܘܥ ܡܫܝܚܐ ܦܪܘܩܐ ܕܝܗ. ܘܣܘܦܐ ܠܗ ܐܫܠܝ ܟܠ ܡܢܕܝ ܩܐ ܕܗܘ ܩܛܘܠܐ، ܠܐ ܟܠܐ ܠܗ ܕܪܩܘܒܠ ܕܝܗ، ܐܡܝܪܗ ܟܘܡܘܢ ܒܝܬ ܥܒܕܬ ܥܒܘܕ، ܐܝܢܐ ܗܘ ܩܛܘܠܐ ܡܘ ܥܒܕ ܠܗ ܒܝܗ؟ ܩܡ ܕܒܩ ܠܗ ܘܩܡ ܐܣܪ ܠܗ ܠܚܕ ܦܝܢܘ، ܐܝܬ ܗܘܐ ܠܗ ܦܝܢܘ ܓܘ ܒܝܬܐ، ܩܡ ܐܣܪ ܠܗ ܐܫܠܝ ܠܗܘ ܦܝܢܘ. ܠܐܟܐ ܐܫܠܝ ܫܘܪܐ ܠܗ ܗܡܙܘܡܐ ܘܐܡܝܪܗ ܩܐ ܕܝܗ: ܐܢܐ ܪܒܐ ܡܝܩܘܪܢ ܩܐ ܕܝܘܟ ܘܕܒܩܢ ܚܕ ܐܝܩܪܐ ܩܐ ܕܝܘܟ، ܣܒܒ ܐܢܬ ܡܪܢ ܝܫܘܥ ܡܫܝܚܐ ܡܝܬ ܠܗ ܡܒܕܠ ܕܝܘܟ. ܘܗܪ ܒܗܝ ܥܕܢܐ ܐܢܐ ܪܒܐ ܦܫܡܐ ܝܘܢ ܒܘܬ ܕܝܘܟ، ܣܒܒ ܐܢܬ ܡܨܬ ܒܗܘܝܬ ܗܘܐ ܚܕ ܚܠܡܬܟܪ ܩܐ ܡܪܢ ܝܫܘܥ ܡܫܝܚܐ، ܫܘܦ ܡܐ ܕܝܘܬ ܥܒܕܐ ܚܠܡܬ ܩܐ ܣܛܢܐ. ܐܢܬ ܥܒܕܬ ܚܠܡܬ ܗܕܝܐ ܩܐ ܣܛܢܐ. ܘܡܫܘܪܐ ܠܗ ܐܫܠܝ ܗܡܙܘܡܐ ܡܢ ܒܪܝܢ ܢܝܟܘܠܣ، ܕܐܟܝ ܐܝ ܕܥܒܪ ܕܝܗ ܠܐ ܝܗܘܐ ܨܦܝܝ، ܕܐܟܝ ܝܗܘܐ ܪܘܝܬܐ ܘܫܬܝܢܬܐ ܘܡܛܘܠܬܐ ܕܩܘܡܪ ܘܫܩܠܐ ܗܘܐ drug، ܕܐܟܝ ܓܘܪܐ ܕܝܗ ܦܝܫ ܠܗ ܩܛܝܠܐ ܩܡ ܓܘ ܐܝܕܬܐ ܕܝܗ، ܘܒܫܘܪܐ ܠܗ ܐܡܝܪܗ ܩܐ ܕܝܗ: ܐܕܝܘܡ ܐܢܬ ܐܢ ܩܛܠܬ ܠܝ، ܐܢ ܩܛܠܬ ܠܝ ܐܕܝܘܡ، ܐܢܐ ܐܝܬ ܠܝ ܚܕܐ ܒܪܬܐ، ܐܗܐ ܒܪܬܐ ܒܬ ܦܝܫܐ ܝܬܘܡܬܐ ܡܢ ܝܡܐ ܘܡܢ ܒܒܐ. ܘܗܪ ܒܗܝ ܥܕܢܐ ܐܫܠܝ ܫܘܪܐ ܠܗ ܗܡܙܘܡܐ ܘܒܐܡܪܐ ܚܕܟܡܐ ܓܪ̈ܓܐ ܡܢ ܟܬܒܐ ܩܕܝܫܐ، ܐܡܪ ܠܗ ܩܐ ܕܗܘ ܩܛܘܠܐ ܒܪܝܢ ܢܝܟܘܠܣ، ܘܫܘܪܐ ܠܗ ܗܡܙܘܡܐ ܗܪ ܒܗܝ ܥܕܢܐ ܒܘܬ ܗܘ ܟܬܒܐ ܕܗܘܐ ܒܩܪܝܐ ܐܫܠܝ ܒܘܬ ܚܝܘܬܐ ܐܝܬ ܠܗ ܢܝܫܢ، الحياة المنطلقة نحو الهدف. ܘܫܘܪܐ ܠܗ ܒܐܡܪܐ ܚܕܟܡܐ ܓܪ̈ܓܐ، ܐܝ ܠܝܦܬܐ ܗܘܐ ܠܗ ܠܒܗ، ܘܒܐܡܪܐ ܠܗ ܩܐ ܕܗܘ ܩܛܘܠܐ ܒܪܝܢ ܢܝܟܘܠܣ. ܐܝܢܐ ܗܘ ܩܛܘܠܐ ܠܒܐ ܕܝܗ ܪܒܐ ܩܫܝܐ ܗܘܐ. ܠܐ ܝܗܘܐ ܡܨܝܘܬܐ ܡܘܕܝ ܒܐܡܪܐ ܗܘܐ ܐܫܠܝ. ܐܝܢܐ ܐܫܠܝ ܗܪ ܫܘܪܐ ܠܗ ܗܡܙܘܡܐ، ܗܪ ܗܡܙܘܡܐ ܘܐܡܪܐ ܓܪ̈ܓܐ ܒܬܪ ܓܪܓܐ ܩܐ ܕܗܘ ܩܛܘܠܐ ܩܕ ܫܡܥ ܗܘܐ ܗܡܙܡܢ ܕܡܪܝܐ. ܘܐܡܝܪܗ ܩܐ ܕܝܗ: ܫܡܥ، ܐܢܐ ܒܐܡܪܢ ܩܐܠܘܟ، ܠܝܬ ܐܚܟܝ ܐܢܬ ܚܕ ܩܛܘܠܐ، ܐܝܢܐ ܐܝܬܢ ܩܕܡ ܡܢܘܟ ܩܛܘܠܐ. ܐܝܬ ܗܘܐ ܚܕ ܫܡܐ ܕܝܗ ܫܐܘܠ ܛܪܣܘܣܝ، ܐܗܐ ܝܗܘܐ ܚܕ ܩܛܘܠܐ ܪܒܐ ܓܘܪܐ، ܐܝܢܐ ܚܕ ܝܘܡܐ ܐܬܐ ܠܗ ܘܬܦܝܩ ܠܗ ܒܡܪܢ ܝܫܘܥ ܡܫܝܚܐ، ܘܕܐܟܝ ܐܦ ܗܘ ܩܛܘܠܐ ܫܘܚܠܦ ܠܗ ܚܝܘܬܐ ܕܝܗ. ܘܐܫܠܝ ܗܪ ܗܘܠܗ ܗܡܙܘܡܐ ܒܘܬ ܟܬܒܐ ܩܕܝܫܐ ܘܒܘܬ ܚܒܪܐ ܕܡܪܝܐ ܒܬܪ 7 ܣܥܬ̈ܐ. ܬܚܡܢ ܐܚܘܢܝ، ܚܬܝ، ܒܬܪ 7 ܣܥܬ̈ܐ ܐܫܠܝ ܗܘܐ ܐܣܝܪܬܐ ܠܦܝܢܘ ܘܗܡܙܘܡܐ ܡܢ ܕܐܗܐ ܩܛܘܠܐ ܒܗܡܙܡܢ ܕܡܪܝܐ. ܒܬܪ 7 ܣܥܬ̈ܐ ܐܗܐ ܩܛܘܠܐ ܫܡܥ ܠܗ ܫܚܕܐ، ܐܘܢܓܠܝܘܢ ܕܡܪܢ ܝܫܘܥ ܡܫܝܚܐ. ܫܡܥ ܠܗ ܒܘܬ ܦܘܪܩܢܐ ܩܐ ܚܕ ܐܝܟ ܕܝܗ ܩܛܘܠܐ. ܫܡܥ ܠܗ ܗܘ ܚܒܪܐ ܒܣܝܡܐ ܡܢ ܗܡܙܡܢ ܕܡܪܝܐ ܡܢ ܐܫܠܝ ܣܡܝܬ. ܒܬܪ ܗܕܟ ܐܗܐ ܩܛܘܠܐ ܐܡܝܪܗ ܩܐ ܕܝܗ: ܒܠܟܐ ܕܐܡܪܬ ܠܝ ܚܕܟܡܐ ܓܪ̈ܓܐ ܐܚܪ̈ܢܐ؟ ܘܡܓܕ ܐܡܝܪܗ ܩܐ ܕܝܗ ܚܕܟܡܐ ܓܪ̈ܓܐ ܐܚܪ̈ܢܐ ܡܢ ܟܬܒܐ ܩܕܝܫܐ. ܘܒܬܪ ܗܕܟ ܩܝܡ ܠܗ ܗܘ ܒܪܝܢ ܢܝܟܘܠܣ، ܩܡ ܫܪܐ ܠܗ ܐܝܕܬܐ ܕܐܫܠܝ ܕܗܘܐ ܐܣܝܪܐ ܠܗ ܠܦܝܢܘ، ܘܐܡܝܪܗ ܩܐ ܕܝܗ: ܐܢܐ ܒܛܠܒܢ ܚܕ ܡܢܕܝ ܡܢܟ ܐܫܠܝ. ܐܡܝܪܗ: ܡܘܪ، ܡܘ ܒܥܝܬ؟ ܐܡܝܪܗ: ܒܥܝܢ ܐܬܝܬ ܘܬܦܩܬ ܒܝܝ ܓܘ ܒܝܬ ܚܒܣܐ، ܩܕ ܬܡܐ ܗܡܙܡܬ ܡܢܝ ܒܘܬ ܐܗܐ ܕܦܝܫܠܗ ܡܚܝܐ ܠܙܩܝܦܐ ܕܓܓܘܠܬܐ، ܘܡܠܦܬ ܠܝ ܙܘܕܐ ܩܕ ܐܢܐ ܡܨܢ ܗܝܪܢ ܐܢ ܐܢܫ̈ܐ ܕܝܠܗ ܓܘ ܒܝܬ ܚܒܣܐ ܩܕ ܝܕܥܝ ܡܪܢ ܝܫܘܥ ܡܫܝܚܐ ܗܘ ܝܠܗ ܦܪܘܩܐ ܩܐ ܚܝܘܬܐ ܕܝܗ، ܣܒܒ ܐܢܐ ܒܬ ܣܦܢ ܓܢܝ ܠܚܘܟܡܐ ܩܕ ܕܒܩ ܠܝ. ܓܘ ܕܐܗܐ ܥܕܢܐ ܐܫܠܝ ܥܒܝܕ ܠܗ ܛܥܡܬܐ، ܘܐܟܝܠ ܠܗܘܢ ܛܥܡܬܐ ܐܫܠܝ ܘܒܪܝܢ ܢܝܟܘܠܣ ܡܘܝܕܠܐ. ܘܐܫܠܝ ܐܡܝܪܗ ܩܐ ܒܪܝܢ ܢܝܟܘܠܣ: ܐܢܐ واجب ܐܙܠܢ ܫܩܠܢ ܒܪܬܝ ܡܢ ܒܝܬܐ ܕܚܠܬܝ ܩܕ ܢܒܠܢܗ ܠܥܘܡܪܐ، ܣܒܒ ܐܕܝܘܡ ܐܝܬܠܗ ܝܘܠܦܢܐ ܡܫܝܚܝܐ. ܦܒܪܝܢ ܐܡܝܪܗ ܩܐ ܕܝܗ: Okay ܐܫܠܝ، ܚܘܫ، ܘܒܬܪ ܗܕܟ ܐܢܬ ܒܕܝܪܐ ܚܘܫ ܡܚܒܪ ܩܐ ܦܘܠܝܣܐ ܩܕ ܐܢܬ ܒܕܘܩܝ ܠܝ، ܣܒܒ ܐܢܐ ܒܬ ܣܦܢ ܓܢܝ ܩܐ ܦܘܠܝܣܐ. ܐܝ ܚܫ ܠܗ، ܘܒܪܝܢ ܢܝܟܘܠܣ ܕܘܠܗ ܒܣܦܪܐ ܓܘ ܒܝܬܐ ܕܝܗ. ܗܠ ܥܕܢܐ ܕܐܬܐ ܠܗ ܦܘܠܝܣܐ ܘܣܘܦܝܢܐ ܓܢܗ ܕܝܗ ܣܥܬ 11:45، ܓܘ ܩܡ ܐܠܦ̈ܐ، ܐܠܦ̈ܐ ܕكاميرات ܡܓܪܫܢ̈ܐ ܕܫܟܠܐ، ܐܠܦ̈ܐ TV ܫܘܪܐ ܠܗ ܡܓܪܘܫܐ ܐܗܐ ܡܢܕܝ، ܘܡܚܙܘܝܐ ܝܠܗ ܠܐ ܐܚܟܝ ܓܘ ܐܡܪܝܟܐ، ܐܝܢܐ ܒܚܫܒܢ ܓܘ ܟܠܗ ܥܠܡܐ ܦܝܫܐ ܝܗܘܐ ܡܘܚܙܝܐ ܕܐܟܝ ܐܗܐ ܩܛܘܠܐ ܒܐܬܝܐ ܝܠܗ ܘܣܦܘܝܐ ܝܠܗ ܓܢܗ ܕܝܗ. ܗܘ ܡܢܕܝ ܩܕܡܝܐ، ܣܦܘܝܐ ܓܢܗ ܕܝܗ ܠܡܪܝܐ، ܣܘܦܝܐ ܠܗ ܓܢܗ ܕܝܗ ܠܡܪܝܐ، ܝܗܒܝ ܠܗ ܚܝܘܬܐ ܕܝܗ ܩܐ ܡܪܢ ܝܫܘܥ ܡܫܝܚܐ، ܩܒܝܠ ܠܗ ܡܪܢ ܝܫܘܥ ܡܫܝܚܐ ܦܪܘܩܐ ܩܐ ܚܝܘܬܗ، ܘܒܬܪ ܗܕܟ ܣܘܦܝܐ ܠܗ ܓܢܗ ܩܐ ܕܐܢ ܦܘܠܝܣ̈ܐ ܘܩܡ ܫܩܠܝ ܠܗ ܒܪܝܢ ܢܝܟܘܠܣ ܘܩܡ ܢܒܠܝ ܠܗ ܠܒܝܬ ܗܦܣܐ، ܘܡܫܘܪܐ ܠܗ ܒܪܝܢ ܢܝܟܘܠܣ ܓܘ ܒܝܬ ܗܦܣܐ ܡܟܪܘܙܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܗܘ ܝܠܗ ܗܘ ܐܘܪܚܐ ܕܦܘܪܩܢܐ ܐܚܟܝ، ܣܒܒ ܠܝܬ ܚܕܐ ܐܘܪܚܐ ܐܚܪܬܐ ܩܕ ܐܢܫܐ ܦܪܩ ܒܝܗ ܡܢ ܚܛܝܬ̈ܐ ܐܠܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ. ܒܬܪ ܗܕܟ ܐܚܘܢܝ ܚܬܝ، ܦܝܫ ܠܗܘܢ ܟܬܝܒ̈ܐ ܐܠܦܝ̈ܐ ܕܟܬܒ̈ܐ، ܟܬܝܒ ܠܗܘܢ ܓܘ جرايد، ܓܘ internet، ܓܘ مواقع ܕinternet، ܟܬܝܒ ܠܗܘܢ 3000 ܟܬܒ̈ܐ ܟܬܝܒ ܠܗܘܢ ܒܘܬ ܕܐܗܐ ܩܨܬ ܕܒܪܝܢ ܢܝܟܘܠܣ، ܕܐܟܝ ܣܘܦܝܐ ܠܗ ܓܢܗ ܕܝܗ ܩܐ ܡܪܝܐ، ܘܕܐܟܝ ܫܘܚܠܦ ܠܗ ܡܢ ܚܕ ܩܛܘܠܐ ܦܝܫ ܠܗ ܚܕ ܡܟܪܙܢܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ. ܘܒܬܪ ܗܕܟ ܝܕܥܬ ܡܘ ܐܡܝܪܗ ܗܘ حاكم ܕولاية ܓܘܪܓܝܐ، ܓܘ ܝܘܡܐ ܕ24 ܒܐܕܪ 2005، ܐܝܓܗ ܕܗܘܐ ܝܗܒܐ ܚܕ ܐܝܩܪܐ ܩܐ ܐܫܠܝ ܣܡܝܬ، ܐܡܝܪܗ ܩܐ ܕܝܗܢ، ܐܫܠܝ ܣܡܝܬ ܝܕܥ ܠܗ ܕܐܟܝ ܒܥܒܪܐ ܓܘ ܠܒܐ ܕܐܗܐ ܩܛܘܠܐ ܩܫܝܐ، ܠܒܐ ܕܝܗ ܩܫܝܐ ܗܘܐ، ܝܕܥ ܠܗ ܕܐܟܝ ܡܛܝܐ ܠܒܐ ܕܝܗ ܒܗܡܙܡܢ ܕܡܪܝܐ، ܘܫܚܠܦ ܐܗܐ ܩܛܘܠܐ ܡܢ ܩܛܘܠܐ ܦܐܫ ܚܕ ܡܟܪܙܢܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ. ܐܚܘܢܝ ܚܬܝ، ܒܠܟܐ ܐܡܪܐ ܝܘܬ ܐܗܐ ܩܨܬ ܡܐܝܟܐ ܕܡܘܝܐ ܠܗ؟ ܠܐ، ܐܗܐ ܩܨܬ ܗܘܝܬܐ ܝܠܗ ܡܓܕ، ܘܐܢ ܐܙܠܬ ܥܒܕܬ search ܐܠܗ ܕܝܗ، ܡܨܬ ܚܙܝܬ ܠܗ ܘܩܪܬ ܒܗܣܐ ܕܝܗ. ܐܝܢܐ ܐܚܟܝ ܠܐ ܝܠܗ ܐܝܐ، ܐܝܢܐ ܒܥܝܢ ܐܡܪܢ ܩܐ ܕܝܘܟ، ܟܠ ܒܪܢܫܐ ܐܝܓܗ ܕܬܦܩ ܒܡܪܢ ܝܫܘܥ ܡܫܝܚܐ، ܚܝܘܬܐ ܕܝܗ ܒܬ ܦܝܫܐ ܫܘܚܠܦܬܐ. ܐܢ ܐܙܠܬ ܩܪܬ ܓܘ ܣܘܥܪܢܐ ܕܫܠܝܚ̈ܐ ܩܦܠܐܘܢ 9، ܚܙܝܬ ܚܕ ܩܛܘܠܐ ܐܚܪܢܐ ܫܡܐ ܕܝܗ ܫܐܘܠ ܛܪܣܘܣܝ، ܟܐ ܩܛܠ ܗܘܐ ܩܐ ܟܪ̈ܣܛܝܢܐ، ܩܐ ܡܫܝܚܝ̈ܐ ܕܗܘܘ ܡܗܘܡܢ̈ܐ ܒܡܪܢ ܝܫܘܥ ܡܫܝܚܐ، ܘܕܪܐ ܗܘܐ ܠܗ ܓܘ ܒܝܬ ܚܒܣܐ. ܐܝܢܐ ܗܘ ܐܘܪܚܐ ܕܕܡܫܩ ܬܦܝܩ ܠܗ ܒܡܪܢ ܝܫܘܥ ܡܫܝܚܐ ܘܫܘܚܠܦ ܠܗ ܘܦܝܫ ܠܗ ܩܕܝܫܐ ܦܘܠܘܣ ܫܠܝܚܐ، ܕܝܠܗ ܟܬܝܒܐ ܪܒܐ ܐܓܪ̈ܝܬܐ ܓܘ ܟܬܒܐ ܩܕܝܫܐ. ܗܪ ܗܕܟ ܐܢ ܩܪܬ ܓܘ ܟܬܒܐ ܩܕܝܫܐ، ܐܝܬ ܗܘܐ ܚܕ ܫܡܐ ܕܝܗ ܐܢܣܝܡܘܣ. ܐܢܣܝܡܘܣ ܝܗܘܐ ܓܢܒܐ، ܓܢܝܒ ܠܗ ܡܢ ܡܪܐ ܕܝܗ ܦܠܝܡܘܢ. ܓܢܝܒ ܠܗ ܘܥܪܝܩ ܠܗ. ܐܝܢܐ ܬܦܝܩ ܠܗ ܒܦܘܠܘܣ ܫܠܝܚܐ ܓܘ ܒܝܬ ܚܒܣܐ، ܘܬܡܐ ܣܘܦܝܐ ܠܗ ܓܢܗ ܕܝܗ ܩܐ ܡܪܢ ܝܫܘܥ ܡܫܝܚܐ ܘܫܘܚܠܦ ܠܗ. ܗܪ ܗܕܟ ܡܨܬ ܩܪܬ ܒܘܬ ܕܗܘ ܓܢܒܐ ܕܝܗܘܐ ܡܚܝܐ ܠܙܩܝܦܐ ܡܢ ܡܪܢ ܝܫܘܥ ܡܫܝܚܐ، ܓܘ ܠܘܩܐ 23، ܕܐܟܝ ܫܘܚܠܦ ܠܗ ܚܝܘܬܐ ܕܝܗ ܘܐܡܝܪܗ ܩܐ ܡܪܢ: ܕܟܘܪ ܠܝ ܐܝܡܢ ܕܐܬܬ ܓܘ ܡܠܟܘܬܘܟ. ܡܪܢ ܐܡܝܪܗ ܩܐ ܕܝܗ: ܐܕܝܘܡ ܒܬ ܗܘܝܬ ܡܢܝ ܓܘ ܦܪܕܝܣܐ. ܗܪ ܗܕܟ ܡܨܬ ܩܪܬ ܒܘܬ ܗܝ ܒܟܬܐ ܫܡܪܝܬܐ ܓܘ ܝܘܚܢܢ 4، ܕܐܟܝ ܬܦܝܩ ܠܗ ܒܡܪܢ ܝܫܘܥ ܡܫܝܚܐ ܘܫܘܚܠܦ ܠܗ ܚܝܘܬܐ ܕܝܗ. ܐܝܬ ܡܠܝܘܢ̈ܐ ܘܡܠܝܘܢ̈ܐ ܘܡܠܝܘܢ̈ܐ ܐܝܟ ܒܪܝܢ ܢܝܟܘܠܣ ܗܘ ܩܛܘܠܐ، ܐܝܢܐ ܐܝܓܗ ܬܦܝܩ ܠܗ ܒܡܪܢ ܝܫܘܥ ܡܫܝܚܐ، ܦܝܫ ܠܗ ܫܘܚܠܦ ܠܗ ܚܝܘܬܐ ܕܝܗ، ܘܦܝܫ ܠܗ ܚܕ ܐܢܫܐ ܪܒܐ ܪܒܐ ܡܟܝܟܐ ܘܪܒܐ ܡܚܒܢܐ ܘܡܟܪܙܢܐ ܩܐ ܟܠܗ ܐܢܝ ܕܝܠܗ ܐܣܝܪ̈ܐ ܓܘ ܒܝܬ ܚܒܣܐ ܕܚܛܝܬܐ، ܠܐ ܐܚܟܝ ܓܘ ܒܝܬ ܚܒܣܐ ܕܐܬܪ̈ܘܬܐ، ܐܝܢܐ ܗܘܠܗ ܐܣܝܪ̈ܐ ܓܘ ܒܝܬ ܚܒܣܐ ܕܚܛܝܬܐ، ܚܛܝܬܐ ܕܗܘܠܗ ܐܣܝܪܬܐ ܠܗܢ، ܘܠܐ ܝܠܗ ܡܨܝܐ ܦܝܫܝ ܚܐܪ̈ܐ، ܦܝܫܝ free ܡܢ ܕܐܗܐ ܚܛܝܬܐ، ܐܝܢܐ ܐܚܟܝ ܚܕ ܡܢܕܝ ܒܥܒܕ ܠܗ ܚܐܪ̈ܐ ܡܢ ܕܐܗܐ ܚܛܝܬܐ ܝܠܗ ܕܡܐ ܕܡܪܢ ܝܫܘܥ ܡܫܝܚܐ. ܐܕܝܘܡ ܠܐ ܝܕܥܢ ܚܝܘܬܘܟ ܒܡܘܕܝ ܝܠܗ ܐܣܝܪܐ، ܒܠܟܐ ܝܘܬ ܐܣܝܪܐ ܒܪܒܐ ܡܢܕܝܢ̈ܐ ܘܠܐ ܡܨܝܐ ܦܝܫܬ ܫܪܝܐ ܡܢܗܢ. ܬܐ ܕܐܟܝ ܐܬܐ ܠܗ ܐܗܐ ܢܝܟܘܠܣ ܘܫܡܥ ܠܗ ܗܡܙܡܢ ܕܡܪܝܐ ܘܫܘܚܠܦ ܠܗ ܚܝܘܬܐ ܕܝܗ. ܐܕܝܘܡ ܡܪܝܐ ܒܥܐ ܫܚܠܦ ܚܝܘܬܘܟ. ܠܐ ܝܕܥܢ ܐܝܟܐ ܝܘܬ ܒܚܝܐ، ܠܐ ܝܕܥܢ ܓܘ ܡܘܕܝ ܚܫܟܐ ܝܘܬ ܒܚܝܐ، ܠܐ ܝܕܥܢ ܡܘܕܝ ܝܠܗ ܩܘܘܡܐ ܓܘ ܚܝܘܬܐ ܕܝܘܟ. ܐܝܢܐ ܝܕܥܢ ܚܕ ܡܢܕܝ ܐܚܘܢܝ ܚܬܝ، ܝܕܥܢ ܚܕ ܡܢܕܝ ܝܠܗ ܐܗܐ ܗܡܙܡܢ ܕܡܪܝܐ ܐܝܒܗ ܚܝܠܐ، ܡܨܝܐ ܫܚܠܦܐ ܠܘܟ ܐܕܝܘܡ. ܘܐܕܝܘܡ ܡܨܬ ܒܐܬܬ ܒܟܠ ܣܢܝܘܬܐ ܘܒܪܟܬ ܩܡ ܡܪܝܐ، ܕܐܡܪܬ ܝܐ ܡܪܝܐ ܥܒܘܕ ܪ̈ܚܡܐ ܐܠܝ. ܐܢܐ ܒܪܢܫܐ ܚܛܝܐ ܝܘܢ، ܐܢܐ ܝܘܢ ܡܐܟ ܕܐܗܐ ܒܪܝܢ ܢܝܟܘܠܣ ܚܕ ܩܛܘܠܐ، ܡܨܬ ܥܒܪܬ ܓܘ ܠܒܝ، ܡܨܬ ܫܚܠܦܬ ܚܝܘܬܝ، ܐܢܐ ܒܬ ܩܒܠܢܘܟ ܐܢܬ ܦܪܘܩܐ ܩܐ ܚܝܘܬܝ. ܡܪܢ ܗܝ ܥܒܪ ܓܘ ܠܒܝ، ܚܠܠܝ ܒܕܡܘܟ ܙܟܝܐ. ܐܢܐ ܐܕܝܘܡ ܣܦܘܝܢ ܚܝܘܬܝ ܩܐ ܕܝܘܟ. ܐܝܓܗ ܕܨܠܬ ܐܗܐ ܨܠܘܬܐ ܗܡܢܬ ܐܠܝ، ܡܪܝܐ ܒܬ ܫܚܠܦܘܟ ܕܐܟܝ ܫܘܚܠܦ ܠܗ ܒܪܝܢ ܢܝܟܘܠܣ. ܓܘ ܚܘܬܡܐ ܕܐܗܐ ܩܨܬ ܨܠܘܝܢ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܩܕ ܫܩܠܬ ܦܝܕܐ ܡܢ ܕܐܗܐ ܩܨܬ. ܩܕ ܚܙܬ ܚܝܘܬܘܟ ܓܘ ܕܐܗܐ ܩܨܬ. ܐܢ ܐܝܬܠܘܟ ܒܘܩܪ̈ܐ، ܐܢ ܣܢܝܩܐ ܝܘܬ ܨܠܘܬܐ، ܡܨܬ ܩܪܬ ܠܢ ܕܐܗܐ ܡܢܝܢܐ ܕܝܠܗ ܦܠܛܐ ܠܦܪܣ ܚܙܘܐ، ܘܡܨܚ ܫܩܠܚ ܘܝܗܒܚ ܡܘܕܕܐ. Please، ܫܕܪܢ email، ܟܬܒ ܠܢ text message، ܩܕ ܝܕܥܚ ܐܢܐ ܚܘܪܙܐ ܕܫܩܠܐ ܦܝܕܐ ܡܢܢ. ܗܠ ܗܝܓܗ ܬܦܩܚ ܒܝܘܟܘܢ ܓܘ ܩܨܬ ܚܕܬܐ ܡܢ ܩܨܬ ܚܝܘܬܘܟ، ܫܒܘܩܢܘܟܘܢ ܒܫܝܢܐ ܘܡܪܝܐ ܒܪܟ ܠܘܟܘܢ. ܐܡܝܢ.